ଆମର ତ 2 ନଭେମ୍ବରରୁ ନଭେମ୍ବର 24 ତାରିଖ ତକ୍ ଆପଣମାନେ ଜାନିଥିବେ, 24 ଟଙ୍କା ଡାଉନ୍ ପେମେଣ୍ଟ ସାଙ୍ଗେ 24 ମାସର EMI ଚାଲିଛେ। ଫାଇନାନ୍ସ ଆମର କେନ୍ କେନ୍ ଏରିଆ ହେବା ମୁଇଁ ବତେଇ ଦଉଛେଁ। ଆମର ବଲାଙ୍ଗୀରରୁ ସୋନପୁର, ତରଭା ଅପ୍ ଟୁ ବୌଦ୍ଧ। ଆର୍ ଇଆଡ଼େ ହେବା ଆପଣଙ୍କର ବରପାଲି, ବରଗଡ଼ ପୁରା। ଆର୍ ଇଆଡ଼େ ହେବା ଆମର ପାଟନାଗଡ଼, ପାଟନାଗଡ଼ ନୁ ଆଗକେ କଣ୍ଟାବାଞ୍ଜି, କଣ୍ଟାବାଞ୍ଜି ନୁ ଆଗକେ ଲାଠୋର, ଖପରାଖୋଲ, ପୁରା ନୂଆପଡ଼ା ତକ୍। ଏତ୍କି ଡିଷ୍ଟାନ୍ସ, ଇ ଟୋଟାଲ ସାର୍କେଲ ଭିତରେ ଆମର ପୁରା ଫାଇନାନ୍ସ ହେଇପାରବା। ଆମର ନ HDB ଆଉ IDFC finance ଯେନ୍ଟା ଅଛେ, ଅଲଗା କୌଣସି ଦୁକାନେ ନାଇଁ ପନ୍। ବଜାଜ, TVS ତ ସବୁ ଦୁକାନେ ପାଇଯିବେ। ଆମର ନ HDB ଆଉ IDFC, ଇ ଦୁଇ ଫାଇନାନ୍ସରେ ଆମେ ଟୋଟାଲ ପୁରା ପଶ୍ଚିମ ଓଡ଼ିଶାକେ ଫାଇନାନ୍ସ କରିକିରି ଆମେ ଦେଇପାରମୁ। ତାର ସାଙ୍ଗେ ଆପଣଙ୍କର ନ ଯଦି ଭଙ୍ଗା ଟୁଟା 4G phone ଅଛେ, 3G phone ଅଛେ, ତାର ବିଲ୍ ନାହେଲେ ବକ୍ସ, ଦୁଇ ଭିତରୁ ଯେନ୍ଟା ହେଲେ ଗୁଟେ ଧରିକିରି ଆବେ, ପୁରୁଣା ଫୋନ୍ ଏକ୍ସଚେଞ୍ଜ କରିକିରି ଆମନୁ ଯେନ୍ ବି ବ୍ରାଣ୍ଡର ହଉ 5G phone ନେଇକିରି ଯିବେ। ଆମନ ସବୁ ବ୍ରାଣ୍ଡର ଫୋନ୍ ଆଭେଲେବଲ୍ ଅଛେ। ଆଇଫୋନ୍ ହେଲା, ମୋଟରୋଲା ହେଲା, ଭିଭୋ, ଇଟା ଆପଣଙ୍କର Samsung, Oppo, Redmi, Nothing, Realme, ଇଟା ଦେଖିପାରୁଥିବେ ଷ୍ଟକ୍। ବାକି ଦୁକାନ ମାନେ ଭିଡ଼ିଓ ବନାସନ୍, ଷ୍ଟକ୍ ନାଇଁ ଦେଖନ୍। କାହାରି ନ ଏତେ ଷ୍ଟକ୍ ଆପଣ ପନ୍ ନାଇଁ ପୁରା ପଶ୍ଚିମ ଓଡ଼ିଶାରେ। ଖାଲି ଆଧାର card, PAN card, bank passbook ଧରିକିରି ଆସବେ ନଭେମ୍ବର 24 ତାରିଖ ତକ୍। 24 ଟଙ୍କା ଡାଉନ୍ ପେମେଣ୍ଟ ସାଙ୍ଗେ 24 ମାସର EMI ଆମେ ଆପଣଙ୍କୁ କରିକିରି ଦେମୁ। ତାର ବାହାରେ ଆପଣ ଯଦି ଫୋନପେ, ଗୁଗଲ ପେରେ ଡାଇରେକ୍ଟ ପେମେଣ୍ଟ କରୁଛନ୍, କ୍ରେଡିଟ୍ କାର୍ଡରେ ତ ସଭେ କରିଦେବେ, କିନ୍ତୁ ଆମର ନ କ୍ରେଡିଟ୍ କାର୍ଡରେ ବି ହେବା। ତାର ବାହାରେ ଫୋନପେ, ଗୁଗଲ ପେ ଯଦି ଅଛେ, ଆପଣ ସବୁ ଫୋନରେ ପ୍ରାୟ ବହୁତଟେ ମଡେଲରେ ଆପଣମାନେ 10ରୁ 20% ତକ୍ ଡିସକାଉଣ୍ଟ ବି ଡାଇରେକ୍ଟ ପାଇପାରବେ। ତାର ମାନେ ଯେନ୍ଟା 30,000 ଟଙ୍କା ଫୋନ୍, ସେଟା ଡାଇରେକ୍ଟ ଆପଣ ଫୋନପେ, ଗୁଗଲ ପେରେ ଯଦି ପେମେଣ୍ଟ କରୁଛନ୍, 27,000 ଟଙ୍କା ହେଇପାରବା। ଆମର ଦୁକାନ ରମେଶ ଟକିଜ ପାଖେ ଅଛେ, ବଲାଙ୍ଗୀର ରମେଶ ଟକିଜ ପାଖେ। ଆମର ଦୁକାନର ନାଁ ମୋବାଇଲ ଷ୍ଟୋର। ମୋବାଇଲ ଷ୍ଟୋର ଏଥିର୍ ଲାଗି ଆମର ଦୁକାନର ନାଁ ରଖା ହେଇଛେ, ଯେହେତୁ ଏଇଟା ସବୁ ବ୍ରାଣ୍ଡର ଅଥରାଇଜ୍ ଷ୍ଟୋର। ଆପଣଙ୍କର ଏପଲର ହେଲା, ମୋଟରୋଲା ହେଲା, ଭିଭୋ ହେଲା, ସାମସଙ୍ଗ ହେଲା, ଓପୋ ହେଲା, ରେଡମି, ରିଅଲମି, ନଥିଙ୍ଗ, ସବୁ ବ୍ରାଣ୍ଡର ଅଥରାଇଜ୍ ଷ୍ଟୋର। ଆର୍ ଆମର ଇନ ପ୍ରପର GST bill ସାଙ୍ଗେ ନେଇ ପାରବେ, ଯେନ୍ଟା କି ଅଲଗା ଦୁକାନେ ନେଇ ହେଇପାରେ। ଯେହେତୁ କମ୍ପାନୀର ଅଥରାଇଜ୍ ଷ୍ଟୋର ଅଛେ ଆପଣଙ୍କର ଇନେ ବଲାଙ୍ଗୀରେ, କାଏଁ ଯେ ବେକାର ଅଲଗା ଦୁକାନୁ ଆପଣମାନେ ଘେନବେ, ସର୍ଭିସ ଟାଇମରେ ହଇରାଣ ହେବେ, ସେମାନେ GST bill ନାଇଁ ଦିଅନ୍। ଆର୍ ଆମର ଇନ ଯେତେ ପ୍ରକାର ଫାଇନାନ୍ସ ଫେସିଲିଟି ଅଛେ, ଆପଣ କାହିଁ କାହିଁ ଏତ୍କି ପ୍ରକାର ଫାଇନାନ୍ସ ଫେସିଲିଟି ନାଇଁ ପାଇପାରନ୍। ହେଥିଲାଗି ଆପଣ ଆଧାର card, PAN card, bank passbook ଆନୁନ୍, ଏତ୍କି ଜିନିଷ୍ ଆମନୁ ଫାଇନାନ୍ସ କରିକି ନଉନ୍। ତାର ବାହାରେ ସବୁ ଫୋନରେ ଆମେ ଗୁଟେ ଗୁଟେ ନେକ୍ ବ୍ୟାଣ୍ଡ, ରିଅଲମି ହଉ, ୱାନ୍ ପ୍ଲସ୍ ହଉ, ସବୁ ଫୋନରେ ଗୁଟେ ଗୁଟେ, ରିଅଲମିର ହଉ କି ୱାନ୍ ପ୍ଲସ୍ର ହଉ କି ବୋଟ୍ର ହଉ, ସବୁ ଫୋନରେ ଆମେ ଗୁଟେ ଗୁଟେ ନେକ୍ ବ୍ୟାଣ୍ଡ, ଫୋନ୍ ଜାନିକରି ନେକ୍ ବ୍ୟାଣ୍ଡ ସବୁ ମଡେଲରେ ଦିଆ ହଉଛେ। ତାର ବାହାରେ ଆପଣ ୱାଚ୍ ବି ନେଇପାରିବେ, ତାର ବାହାରେ ଆରିଷ୍ଟୋକ୍ରାଟ କି VIPର ଟ୍ରଲି ବ୍ୟାଗ୍ ବି ନେଇପାରିବେ, ତାର ବାହାରେ ରଗନର ବ୍ୟାଗ୍ ବି ନେଇପାରିବେ। ସବୁ ଫୋନରେ ଗୁଟେ ଗୁଟେ ଗିଫ୍ଟ ଆମେ ଦଉଛୁଁ।